ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະທິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ. ສະຫວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕັບໂພ ວິນຍູຫິຕິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິທຳ ຈັດຕາລິ ປຸລິສະຍຸການິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະທິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ. ສະຫວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕັບໂພ ວິນຍູຫິຕິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິທຳ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະທິ ສັດຖາ ເທວະມະນຸດສານັງ ພຸດໂທ ໂກ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ອະລະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະທິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ. ສະຫວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕັບໂພ ວິນຍູຫິຕິ. ທົດສອບ ທົດສອບ. ຕອນນີ້ພະອາຈານກຳລັງລອງເຄື່ອງສຽງເນາະ ນະ. ໂອ້ ຈະເລີນພອນເດີ ສັນຍານຂາດໆຫາຍໆມື້ນີ້ເນາະ. ໂອ້ ເບິ່ງດູ ມາລະບໍ່? ສັນຍານມາລະບໍ່ນໍ? ໂອ້ ຈະເລີນພອນເດີ ສັນຍານຂາດໆ ນີ້. ຂໍຈະເລີນພອນ ໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາຕິທຳໃນຄ່ຳຄືນນີ້. ອ້າວ ມື້ນີ້ກະໄດ້ມາພໍ້ໜ້າພໍ້ຕາກັນອີກແລ້ວເນາະ. ນີ້ ຫຼາຍຄູ່ຫຼາຍຄົນກໍກຳລັງເຂົ້າຫຼັບເຂົ້ານອນ, ຫຼາຍຄູ່ຫຼາຍຄົນກໍ ໂອ້ ງ່ວງນອນລະໃດ໋, ດຶກດື່ນທ່ຽງຄືນລະ. ເບື້ອງກ່ອນຂໍທັກທາຍກ່ອນ, ທັກທາຍໂຍມແມ່ປານີ, ໂຍມແມ່ປານີຈາກອອສເຕຣເລຍ, ໂຍມຍາຍຝອຍ, ໂຍມພົງພັນ, ໂຍມແມ່ເມດຕາ. ເນັດໄມ່ດີ, ວັນນີ້ຝົນຈະຕົກໆ ຟ້າມັນມືດໆ ກໍເລີຍເນັດມັນຍຶດໆຍັດໆ ຍຶດໆຍັດໆຢູ່ເນາະ. ໂຍມພອນ, ໂຍມປະເສີດ, ໂຍມເນັດຊີ ນີ້ ຈະເລີນພອນນາ. ທັກທາຍກັນກ່ອນເນາະ. ສັນຍານຂາດໆຫາຍໆ ສັນຍານມາແລ້ວບໍ່ເນາະ? ເບິ່ງກ່ອນ. ໂຍມແມ່ສຸວະມານ ໂຍມຈາກຈັງຫວັດຕາດ. ໂຍມເນັດຊີ. ເບິ່ງໂນ ສັນຍານມາແລ້ວບໍ່? ໂຍມປໍຈາກໄຊຍະພູມ ນີ້ ໂຍມປໍຈາກໄຊຍະພູມ. ເອົາ ສາທຸ ຈະເລີນພອນ. ໂຍມຟັງຈາກກຸງເທບ ໂຍມບອຍ ສາທຸ ຈະເລີນພອນ ໂຍມບອຍ. ແລ້ວກໍສຸດາພອນ ແວະມາບ້ານຜື ສາທຸ ໂຍມແມ່ສຸດາພອນ ຈະເລີນພອນ. ໂຍມແມ່ນ້ອງ ລັດດາວັນ, ໂຍມແມ່ລັດດາວັນ ຫຼືວ່າໂຍມແມ່ນ້ອງ. ໂຍມແມ່ອຸ່ນ, ໂຍມແມ່ອຸ່ນ ຂໍກາບນະມັດສະການພະອາຈານ. ໂຍມແມ່ໜູ ສາທຸ ຈະເລີນພອນເນາະ ໂຍມແມ່ໜູລັກ. ໂຍມແມ່ອາມິນາ, ໂຍມອາມິນາ. ໂຍມແມ່ສົມພອນ ບຸນເພັງ, ໂຍມແມ່ສີລັດດາ ແຊໃຫ້ແລ້ວ ສາທຸ. ເງິນໄຫຼນອງທອງໄຫຼມາ ຊື່ເຟສ ໂຍມສົມຄິດ, ໂຍມບັນຈົງ. ອອສເຕຣເລຍຕອນນີ້ 11 ໂມງ, ຕອນນີ້ 11 ໂມງ 30 ນາທີແລ້ວ ນີ້ ກໍສະແດງວ່າດຶກສົມຄວນແລ້ວເນາະ ໂຍມແມ່ເນາະ. ໂອ້ຍ ພໍດີວັນນີ້ລູກພະກໍມາດຶກ, ພໍດີໄປສວດມົນທີ່ສາລາມາເດ້. ໂຍມຈາກຊົນບຸລີ ຈະເລີນພອນເນາະ, ກຳລັງຕິດຕາມຢູ່ ກທມ ເຈົ້າຄ່າ. ນີ້ ໂຍມອອນ, ໂຍມອອນ ພອນ ນັ້ນແຫຼະ ພອນຄິນີ, ໂຍມເຟີນ, ໂຍມນ້ອຍ, ໂຍມແມ່ນ້ອຍໜອງຄາຍ. ຈະເລີນພອນຍາດໂຍມ, ໂຍມພໍ່, ໂຍມແມ່, ໂຍມພີ່ເນາະ. ໂຍມ ຜອ ສາຄອນ ເປັນຍັງໄງບ້າງນໍ? ແນ່ ໂຍມ ຜອ ສາຄອນນີ້ກໍສູ້ຊີວິດເຕັມທີ່ເຕັມກຳລັງ. ຂໍໃຫ້ຜ່ານພົ້ນວິກິດເດີ ຂໍໃຫ້ຜ່ານພົ້ນວິກິດ ຂໍໃຫ້ຜ່ານ ຂໍໃຫ້ຜ່ານ ຜ່ານຮ້ອນຜ່ານໜາວ. ໂຍມຈາກປາຈີນບຸລີ ສຸກັນຍາ ໂຍມສົມພິດ ສິຍະວົງ ລິຍະວົງບໍ? ແລ້ວກໍໂຍມເປັດ ໂຍມເປັດ ໂຍມອາຍ ຈາກນະຄອນປະຖົມ, ໂຍມທັບ ໂຍມແມ່ທັບຈາກຈຽງໃໝ່ເຈົ້າ ຈຽງໃໝ່, ໂຍມລຳທອງ ໂຍມລົດ ໂຍມລົດ ໂຍມແມ່ໆ ພີ່ໆ ໂຍມມ້ວຍ ໂຍມພີ່ອ້ອມ ເມຍພີ່ຊູ ນີ້ ສຳເລັດທຸກຢ່າງເຈົ້າຂ້າ ສາທຸ. ມື້ນີ້ພະອາຈານກະມາໃຫ້ກຳລັງໃຈ ໂຍມພໍ່ ໂຍມແມ່ ໂຍມພີ່ ຄະນະສາຍບຸນສາຍຍາຕິທຳຄືເກົ່ານັ້ນລະ ໂຍມແມ່ໆ ພີ່ໆ ເອີຍ. ໂຍມແມ່ວັນດີ ນີ້ ໂຍມແມ່ວັນດີ ໂຍມແມ່ສຸກນະ ຄະນະສາຍບຸນສາຍຍາຕິທຳ ໂຍມແມ່ລະອໍ ໂຍມແມ່ລະອໍ ໂຍມແມ່ໆ ພີ່ໆ ກຳລັງເຂົ້າມາຮັບຊົມເນາະ. ມື້ນີ້ຮອດໃສແລ້ວບັດນີ້? ເອົາ ທັກທາຍກັນກ່ອນ ໂຍມຈອຍ ໂຍມຈາລຸນີ ຈາກສະກົນນະຄອນ ນະໂມພຸດທາຍະ ສາທຸ. ໂຍມແມ່ນ້ອຍຈາກອຸດອນ ອຸດອນໜອງຄາຍນີ້ແຫຼະ ແມ່ນ້ອຍ. ໂອ້ຍ ທີ່ທາງເຍອະນະ ໂຍມແມ່ນ້ອຍນີ້ໄມ່ທຳມະດານະ ເສດຖີທີ່ດິນນະຈ໊ະ. ຮ້ານເຄມີສະແຕນເລດ ເອົ້າ ຜູ້ໃດສົນໃຈສະແຕນເລດກໍໄປຊື້ເດີ ສາຂາ 4 ປາກເຊ ພຸ້ນນະ ຄືຢູ່ໄກແທ້ລະບັດນີ້. ເອົາ ສາທຸ. ນະຄອນສີທຳມະລາດກໍມາ, ນະຄອນສີທຳມະລາດກໍມີ, ນະຄອນລາຊະສີມາກໍມີເນາະ. ໂອ້ ເອີ ວ່າກໍວ່າ ຜອ ຕອນນີ້ຢູ່ໄຫນແລ້ວນະ? ຢູ່ຈັງຫວັດໜອງບົວລຳພູ ຫຼືອຸດອນນີ້ ເອົາ ເປັນກຳລັງໃຈໃຫ້ເດີ. ຈັ່ງໃດກະອອກຕົນຍາດໂຍມ ຊ່ວງນີ້ກໍຂໍໃຫ້ຜ່ານພົ້ນວິກິດເດີ. ຈັງຫວັດຕາກ ຈັງຫວັດແມ່ຮ່ອງສອນ ໂຍມແມ່ບົວຂາວນີ້ ເປັນຍັງໄງບ້າງ? ພາບ ແລະ ສຽງຊັດເຈນດີໄໝ? ພາບ ແລະ ສຽງຊັດເຈນດີບໍ່ ໂຍມພໍ່ໂຍມແມ່? ໂຍມທອງ ໂຍມທອງ ລູກພະທາດ ໂຍມກິ້ງ ໂຍມກິ້ງ ນະມັດສະການພະອາຈານ ຢາກໄປບວດນຳເດ້ ແຕ່ເມຍບໍ່ໃຫ້ໄປ. ຄັກແທ້ ຢາກມາບວດ ແຕ່ເມຍບໍ່ໃຫ້ມາ. ເອົາ ກະຈັ່ງໃດລະບັດນີ້? ໂອ້ ຂ້ອຍກໍຢາກຍອມໄດ້ວ່າ ຢາກມາບວດແລ້ວເມຍບໍ່ໃຫ້ມາບວດ ກໍຍັງບໍ່ຕ້ອງຫ່ວງດອກ. ກະຄືວ່ານັ້ນລະ ຄອບເມຍດີໆກໍໄດ້ໝວຍ. ຄອບເມຍດີໆກໍໄດ້ ຈະຄ່ອຍມາບວດນະ. ເອົ້າ ດຽວນີ້ກໍປັນຍັງມີເນາະ. ຜູ້ໃດອີກນີ້ ຂໍເພິ່ງບຸນໄດ້ອາຈານເອີຍ ສາທຸ ຈະເລີນພອນ ໂຍມເອມອອນ ໂຍມພໍ່ອອກແມ່ອອກເດີ ທັກທາຍກັນໄດ້ເດີ ຄອມເມັນມາເດີ. ບາງຄົນວ່າ ອາຈານ ຂ້ານ້ອຍນີ້ຄອມເມັນກໍຄອມເມັນບໍ່ເປັນ ຄອມເມັນກໍຄອມເມັນບໍ່ເປັນ ຂຽນໜັງສືກໍຂຽນໜັງສືບໍ່ຖືກ ຊິເຮັດຈັ່ງໃດລະອາຈານເອີຍ? ກະເບິ່ງເອົາເນາະ ເບິ່ງເອົາ. ຈັນສະໝອນ ໂຍມແມ່ປຸ້ມ ສຸລາດທານີ ໂຍມແມ່ປຸ້ມເປັນຍັງໄງບ້າງນໍ ຮ້ານສ້ອມລົດຊ່ວງເນີ້ຍ? ຟັງຈາກໄຊວານ ອຳເພີໄຊວານ ຟັງຈາກປັດຕະລຸງຄົນຕາຍ ໂຍມແມ່ອຸໄລຄົນຕາຍນີ້ ຈັງຫວັດຂອນແກ່ນ ສາທຸກ້າອາຈານ ນີ້ ຫຼາຍທີ່ຫຼາຍແຫ່ງເນາະ ພະອາຈານກໍທັກທາຍ ຫາກວ່າທັກທາຍບໍ່ທົ່ວບໍ່ເຖິງກໍຂໍອະໄພໄດ໋ ໂຍມແມ່ໆ ພີ່ໆ ໄດ໋. ໂອ້ ມື້ນີ້ກໍຝົນຟ້າຄຶ້ມໆ ໂຊກດີບໍ່ຕົກ ໂຍມພໍ່ໂຍມແມ່ໂຍມພີ່ ໂຊກດີບໍ່ຕົກ. ໂຍມເກສອນ ແມ່ໃຫຍ່ເກສອນ ເປັນຈັ່ງໃດ ຢູ່ຝຣັ່ງເສດໜາວບໍ່ມື້ນີ້ນະ? ໜາວຫຼືຮ້ອນເນາະ? ໂຍມຟັງຈາກລຳພູນນີ້ ສາທຸ. ກາບນະມັດສະການພະອາຈານ ດີໃຈທີ່ໄດ້ສວດມົນກັບພະອາຈານ. ຈະເລີນພອນໂຍມບຸນ. ເອົາ ຟັງຈາກເພັດຊະບູນ ໂຍມແມ່ປານີກໍເປັນຍັງໄງບ້າງນໍ ສຸຂະພາບຊ່ວງນີ້? ເປັນກຳລັງໃຈໃຫ້ເດີ ເປັນກຳລັງໃຈ. ພາບ ແລະ ສຽງ ມາ ພາບ ແລະ ສຽງຊັດເຈນ ຈາກນົນທະບູລີ. ວັນນີ້ກໍຖືວ່າໂອກາດດີຍາມດີເນາະ ໂຍມພໍ່ໂຍມແມ່ໂຍມພີ່ ພະອາຈານກໍໄດ້ມາທັກທາຍ ມາເປັນກຳລັງຈິດກຳລັງໃຈໃຫ້ໂຍມພໍ່ໂຍມແມ່ໂຍມພີ່ ວ່າໄດ້ຢ້ຽມຢາມຖາມຂ່າວ ພາບ ແລະ ສຽງຊັດເຈນ. ໂຍມແມ່ປຸ້ມບອກວ່າຊ່ວງນີ້ກຳລັງເກັບຜົນລະໄມ້ ສະແດງວ່າເກັບຜົນລະໄມ້ຂາຍເນາະ ກໍມີທັງຕຸລ່ອງ ຕຸລຽນ ມັງຄຸດ ເງາະ ກໍຂາຍ ຂໍໃຫ້ໄດ້ລາຄາດີໆເດີ. ໂຍມຊວນ ໂຍມຂຸນວັງ ເນີ້ຍ ໂຍມແມ່ ຫຼາຍຄົນຫຼາຍທ່ານຢູ່ ນີ້ໆ ເຂົ້າມາ ໂຍມແມ່ອຳມາລາ ໂຍມແມ່ອຳນວຍ ໂຍມ ສາທຸຈາກ ສປປ ລາວເດີ. ໂດຍ ສະບາຍດີ. ສາທຸ ໂຍມບອກວ່າ ວັນໄຫນໄມ່ໄດ້ສວດມົນກັບອາຈານ ນອນໄມ່ຫຼັບ ວ່າຊະ. ໂອ້ຍ ສ່ວນຫຼາຍມີແຕ່ລຸ້ນແມ່ລຸ້ນເຖົ້າສາຍບຸນ ຄູ່ມື້ນີ້ກໍໜ້ອຍລຸ້ນລູກ 14 ປີ. ເອົາ 14 ກໍມາບັດນີ້. ໂຍມແມ່ບຸນມີຈາກອາເມລິກາ ພາບ ແລະ ສຽງຊັດເຈນ. ໂຍມແມ່ໃຫຍ່ເກສອນຄອມເມັນເຂົ້າມາວ່າ ຕອນນີ້ຮ້ອນ 37 ອົງສາ. ມື້ນີ້ກໍຂໍອະນຸໂມທະນາເນາະ ຂໍອະນຸໂມທະນາບຸນເດີ ໂຍມແມ່ຫອມສະມິດ ໂຍມແມ່ຫອມສະມິດ ວໍລະສານ ບ້ານໂພນເຄັງ. ໂຍມບອກວ່າເນັດໄມ່ຄ່ອຍດີເທົ່າໄຫຼ່. ສາທຸຈະເລີນພອນໂຍມແມ່ໂນະ ໂຍມພີ່ໜູດຳ ຕິດຕາມມາແລ້ວ 4 ປີນະ ໂຍມພີ່ໜູດຳ. ໂອ້ ຕິດຕາມມານີ້ເນຍ ມັນບໍ່ແມ່ນທຳມະດາເດ້ ຜູ້ຕິດຕາມມາ 3 ປີ 4 ປີນີ້ນະເນາະ. ຖ້າບໍ່ສັດທາແທ້ນີ້ບໍ່ຕິດຕາມຮອດພຸ້ນໃດ. ຢາກໄປກາບພະອາຈານສັກຄັ້ງ ຂາຍຢາງ ຂາຍຢາງ ຂາຍຢາງອະໄລນີ້ ຂາຍຫຍັງ ມັນອ່ານບໍ່ທັນ ຄອມເມັນມັນຫຼາຍເນາະ. ອະຫຍັງອີກນີ້ ອັນນີ້ຜູ້ໃດຄອມເມັນມາອີກແລ້ວ. ກາບນະມັດສະການພະອາຈານ ຂ້ານ້ອຍເຫັນອາຈານແລ້ວໜ້າສັດທາເຫຼື້ອມໃສ ເພາະເປັນພະທີ່ມີແຕ່ໃຫ້. ພະມີແຕ່ໃຫ້ ມີກະໃຫ້ ບໍ່ມີກະໃຫ້ ແມ່ອອກເອີຍ. ຖ້າເຮົາມີກະແບ່ງປັນ ຖ້າເຮົາມີກະແບ່ງປັນ. ຜອ ສາຄອນແຕ່ງຕັ້ງສາຍາວ່າ ພະຜູ້ມີແຕ່ໃຫ້ ວ່າຊັ້ນ. ພະອາຈານກະຢາກໃຫ້ໝົດສູ່ຄູ່ສູ່ຄົນຫັ້ນໃດ໋ ແຕ່ມັນບໍ່ມີນີ້ແຫຼະ. ຢາກແຈກໃຫ້ອອກຕົນຍາດໂຍມເນາະ ແມ່ໂນະເນາະ. ແມ່ໂນະເປັນຈັ່ງໃດ ຢູ່ປາກເຊ ໜາວບໍ່ ຮ້ອນບໍ່ ຫຼືປົກກະຕິ ຝົນຕົກຢູ່ບໍ່? ປາກເຊມີບໍ່ເນາະ? ປາກເຊ ຜູ້ໃດຟັງຈາກປາກເຊກົດໜຶ່ງມາເດີ ຟັງຈາກປາກເຊກົດໜຶ່ງ ສະຫວັນນະເຂດກົດສອງ ວຽງຈັນກົດສາມ ຫຼວງພະບາງກົດສີ່ ນອກຈາກນັ້ນລະກົດສາທຸ. ໂຍມແມ່ຫອມສະໜິດເນາະ ວໍລະສານ ຖວາຍປັດໄຈສ້າງວັດຊ່ວຍພະອາຈານ 15,000 ບາດ ສາທຸ. ນ້ອມອະນຸໂມທະນາບຸນກຸສົນເນາະ. ມື້ນີ້ໂຍມແມ່ບຸນມີ ກອງສີຫາລາດ ກໍໄດ້ໂອນປັດໄຈເປັນເຈົ້າພາບປູ່ເວດສຸວັນ 10,000 ບາດ ນ້ອມອະນຸໂມທະນາສາທຸ ແນ່. ແລ້ວກະໂຍມແມ່ແມວ ໂຍມແມ່ແມວ ໂຍມແມ່ແມວກໍຮັບເປັນເຈົ້າພາບເນາະ ກໍອະນຸໂມທະນາສາທຸ. ແລະນອກນັ້ນກໍຍັງມີແມ່ໂມ ແມ່ໂມ ແລ້ວກະໂຍມແມ່ເກສອນຈາກຝຣັ່ງເສດ ພ້ອມກັບຄອບຄົວ ຄືໂຍມເກວິນ ຮັບເປັນເຈົ້າພາບຍອດເສົາຟາດ ແລ້ວກະຍັງຮ່ວມເປັນເຈົ້າພາບສ້າງປູ່ເວດສຸວັນເນາະ. ເປັນຕາບຸນ ເປັນຕາກຸສົນ ເປັນຕາບຸນ ເປັນຕາລະບາລະມີໄດ໋ ໂຍມພໍ່ໂຍມແມ່ໂຍມພີ່. ດຽວພະອາຈານຂຽນຊື່ໄວ້ກ່ອນ ຢ່າລືມ ຂໍອະນຸຍາດເຊບຊື່ກ່ອນເດີ. ໂຍມພໍ່ໆແມ່ໆ ຟັງຈາກໃສກໍຄອມເມັນກັນແດ່ເນາະ. ໂຍມແມ່ປານີກໍພະອາຈານຮັບໃຫ້ລະເດີ ລູກພະຮັບໃຫ້ລະເດີ. 14 ຊື່ຈັ່ງໃດລະແມ່ໃຫຍ່ນີ້? ເອົາ 14 ໂຍມແມ່ຫອມສະໜິດ 14 ແມ່ຫອມ ຄົນໃດຖວາຍມາກໍຮັບເປັນເຈົ້າພາບເລີຍ ຂຽນໃສ່ເປັນເຈົ້າພາບ. ແມ່ເກສອນ ແມ່ເກສອນ ນີ້ ເອົາ ຫອມສະໜິດ ນີ້ ໄດ້ 15 ຄົນແລ້ວຕອນນີ້ນະ ໄດ້ 15 ເຈົ້າພາບ ແລ້ວກໍຄ່ອຍເປັນຄ່ອຍໄປ ຍັງເຫຼືອຫ້າເຈົ້າພາບສຸດທ້າຍເນາະ ກໍໄດ້ນຳປັດຈຸປັດໄຈເນີ້ຍມາສ້າງປູ່ເວດສຸວັນ ສ້າງຖານ ສ້າງ ໂອ້ ຍັງຫຼາຍ ຫຼາຍອັນພັນຢ່າງທີ່ຈະສ້າງໃນວັດໃນວານີ້ ໂຍມພໍ່ໂຍມແມ່ໂຍມພີ່ ແລ້ວກໍອະນຸໂມທະນາສາທຸບຸນກັບເຈົ້າພາບຫຼັກເດີ ເຈົ້າພາບຫຼັກ ເຈົ້າພາບສັດທາ ຄືຄະນະສາຍບຸນສາຍຍາຕິທຳເນາະ. ມື້ນີ້ພະອາຈານຊິເທດເລື່ອງຫຍັງວ່າຊັ້ນ. ມື້ນີ້ກະຊິສະບາຍສະບາຍນະ ທັກທາມຖາມຂ່າວເນາະ ທັກທາຍຖາມຂ່າວ. ເປັນຍັງໄງທ່ານຜູ້ຮອງກຳກັບ ຜູ້ຮອງກຳກັບມະຫາໂຊກ ເວລານີ້ທ່ານທຳອະໄລຢູ່ວ່າຊັ້ນ. ມະຫາໂຊກເປັນຍັງໄງບ້າງເນາະນີ້. ໂຍມອະລຸນ ໂຍມບອກວ່າກາບນະມັດສະການພະອາຈານ ໂຍມນີ້ຕິດຕາມມານານແລ້ວ ຢາກໄປກາບ ລໍໃຫ້ຖືກລາງວັນທີໜຶ່ງວ່າຊັ້ນ. ໂອ້ຍ ຍາກຄືກັນເດ້. ໂຍມເອັມອອນວ່າສັນຍານເນັດຂ້ານ້ອຍຂຶ້ນຊ້າມາກເລີຍ. ໂອ້ ຂໍອະໄພໂຍມໂຊຕິການ ສວດມົນທຸກວັນເຈົ້າຂ້າ. ໂຍມແມ່ສຸວະມານກໍມາແລ້ວ ຄະນະສາຍບຸນສາຍຍາຕິທຳມາແລ້ວ. ຫາກໂຍມພໍ່ໂຍມແມ່ໂຍມພີ່ ພໍ່ອອກແມ່ອອກຜູ້ໃດ ພະອາຈານທັກທາຍບໍ່ທົ່ວບໍ່ເຖິງ ກໍຕ້ອງຂໍອະໄພ. ໂຍມແມ່ເພັດສະຫວັນ ເປັນຈັ່ງໃດແມ່ເພັດມື້ນີ້ ໄດ້ໄປເຮັດບຸນ ໄດ້ໄປເຮັດທານ ສະບາຍຈິດສະບາຍໃຈ ສະບາຍກະເປົາບໍ່ເນາະ? ອະນຸໂມທະນາບຸນກັບແມ່ເພັດສະຫວັນ ແມ່ກາບເນາະ. ອະນຸໂມທະນາສາທຸບຸນກັບໂຍມແມ່ເພັດສະຫວັນ ໂຍມແມ່ຂັນກາບ ແລ້ວກໍໂຍມແມ່ແກ້ວດວງໃຈ ໂຍມແມ່ແປ ແລ້ວກໍຄະນະສາຍບຸນສາຍຍາຕິທຳ ໄດ້ໄປຖວາຍເພນຢູ່ວັດຈອມທອງມື້ນີ້. ນ້ອມອະນຸໂມທະນາສາທຸໃນບຸນໃນກຸສົນເດີ ນີ້ ອະນຸໂມທະນາບຸນກັບເຈົ້າພາບອາຫານ. ມື້ນີ້ກໍໄດ້ໄປຖວາຍເພນເນາະ ຢູ່ວັດຈອມທອງ ພະອາຈານໃຫຍ່ບຸນທະວີ ປະສິດທິສັກ ຮອງ ອປສ ສູນກາງໄດ້ ເປັນຫົວໜ້າ ຮອງພະສັງຄະລາດ ຖ້າພາສາບ້ານເຮົາເອີ້ນວ່າຮອງພະສັງຄະລາດ ຫຼືວ່າຖ້າອີກຢ່າງໜຶ່ງກໍເພິ່ນເປັນຫົວໜ້າກຳມາທິການສາທາລະນຸປະການ ແຫ່ງ ສປປ ລາວ ເປັນພະຜູ້ໃຫຍ່ ເປັນພະຜູ້ມີຄວາມເມດຕາແນ່ ອອກຕົນຍາດໂຍມເອີຍ ດຽວໄດ້ໄປໄດ້ມາ ມີໂອກາດມີເວລາ ກະຊິໄດ້ ພາອອກຕົນຍາດໂຍມໄປກາບໄປໄຫວ້ ໂຍມແມ່ປະນອມໄປໄຫນເຈົ້າຄາ? ແມ່ປະນອມໄປໄຫນນີ້? ໂຍມແມ່ພາມາແລ້ວ ແມ່ພາຈັງຫວັດໂຄລາດ ໂຍມອະນຸສອນ ກາບນະມັດສະການພະອາຈານ ສາທຸ ມື້ນີ້ກະໂຍມແມ່ຂັນກາບ ແມ່ເພັດສະຫວັນເນາະ ໄດ້ໄປ ຮັບເປັນເຈົ້າພາບເຈົ້າສັດທາອາຫານ ໄປຖວາຍເພນອາຫານພະສົງສາມະເນນຢູ່ວັດຈອມທອງ ນອກນັ້ນກະຍັງໄດ້ ຮ່ວມບຸນຮ່ວມກຸສົນສ້າງສິມ ເປັນເຈົ້າພາບເຈົ້າສັດທາປູນຊີມັງ ຂຸດບໍ່ ກໍ່ສາລາ ສ້າງສາລາເນາະ ສ້າງສິມ ສ້າງອຸໂບສົດແນ່ ຜູ້ມີຈິດສັດທາໃນພະພຸດທະສາສະໜາ ພະອາຈານຍັງບອກນະ ນີ້ລະລູກຫຼານຂອງນາງວິສາຂາ ລູກຫຼານຂອງນາງວິສາຂານັ້ນ ພະອາຈານຍັງບອກວ່າ ສາທຸ ຂໍໃຫ້ໂຍມພໍ່ໂຍມແມ່ຜ່ານພົ້ນວິກິດເນາະ ຜ່ານພົ້ນວິກິດໃນຊີວິດ ພະອາຈານເຊື່ອວ່າຫຼາຍຄົນນີ້ ແຕ່ກ່ອນນີ້ເຮັດບຸນເຮັດທານນີ້ເຮັດເຕັມທີ່ ທຳເຕັມທີ່ ແຕ່ພໍມາຕົກມາຍຸກນີ້ສະໄໝນີ້ ເຮັດບຸນເຮັດທານກະອອດໆແອດໆໄດ໋ ແມ່ນບໍ່? ແຕ່ກ່ອນນີ້ ໂອ້ຍ ເຮັດບຸນເຮັດທານນີ້ສະໜຸກກິນສະໜຸກທານ ເພາະວ່າຫຍັງ? ເງິນຄຳກຳແກ້ວມັນຫາງ່າຍ. ຍຸກນີ້ສະໄໝນີ້ມັນເກີດສົງຄາມ ໂອ້ຍ ອີ່ພໍ່ອີ່ແມ່ເອີຍ ຍຸກນີ້ສະໄໝນີ້ມັນເກີດສົງຄາມ ແມ່ນຫຍັງກະຂຶ້ນໝົດ ນັບຕັ້ງແຕ່ເກືອ ປາແດກ ແປ້ງນົວ ມາມ່າ ປາກະປ໋ອງ ເຄື່ອງຢູ່ຂອງກິນຂຶ້ນໝົດເນາະ ເຮັດຫຍັງກະຂຶ້ນ ພັກນັ່ງໜັງຫຍ້າ ເຂົ້າໝາກຢາກແພງ ເຮືອນເຊົ່າເຂົ້າຊື້ ແຕ່ກ່ອນເນາະ ໄດ້ລົມກັບແມ່ກາບ ແມ່ເພັດສະຫວັນ ແຕ່ກ່ອນເຮັດບຸນເຮັດທານກະສະບາຍ ໄປທານບ່ອນນັ້ນບ່ອນແສນບາດ ບ່ອນ200,000 ແຕ່ກ່ອນມີໂຄງກອກໂຄງການ ຮັບຫຼາຍໂຄງການ ກະພໍໄດ້ຢູ່ໄດ້ກິນວ່າຊັ້ນຊະ ພໍມີເງິນມີຄຳເກັບອອມລອມເລັກ ເອົາໄວ້ເຮັດບຸນເຮັດທານ ເຮັດທຸລະກິດການເງິນການງານ ພໍຕົກມາຄູ່ມື້ນີ້ ໂອ້ຍ ບໍ່ຄືແຕ່ເກົ່າແລ້ວ ເພາະວ່າຫຍັງ? ຄູ່ແຂ່ງຫຼາຍ ຄູ່ແຂ່ງຫຼາຍ ບ່ອນນັ້ນກະເຮັດ ບ່ອນນີ້ກະເຮັດ ອີກຢ່າງກະ ອາຍຸເຮົາ ຮອດ 40 50 ແລ້ວ ມັນບໍ່ຄືຕອນອາຍຸ 30 40 ລະໃດ ເຮັດວຽກກະອອດໆແອດໆ ເຈັບແຂ້ງເຈັບຂາ ເຈັບເກົ້າເມົາຫົວ ເຈັບປອກໆແປກໆໄປຫັ້ນນະ ພາສາບ້ານເຮົາເອີ້ນວ່າແບບ ຄວາມແກ່ຄວາມເຖົ້າມັນມາຖາມແນ່ ຄວາມແກ່ຄວາມເຖົ້າມັນມາຖາມລະໃດ ເພາະວ່າຫຍັງ? ອາຍຸເຮົາຖ້າຮອດ 50 60 ຂຶ້ນນີ້ນະ ໂອ້ຍ ມັນເລີ່ມມີລະໃດເນາະ ແມ່ນບໍ່ໂຍມພໍ່ໂຍມແມ່? ຖ້າອາຍຸ 40 50 60 70 ນີ້ນະ ເອົາ ລອງຄອມເມັນເບິ່ງເນາະ ຜູ້ໃດເລກ 5 ຜູ້ໃດເລກ 4 ໂຍມພໍ່ໂຍມແມ່ໂຍມພີ່ ຖ້າຜູ້ໃດເລກ 4ຂຶ້ນ ຂຽນເລກ 4ມາເດີ. ຜູ້ໃດອາຍຸ 40ຂຶ້ນໃຫ້ຂຽນເລກ 4 ຜູ້ໃດອາຍຸ 50ໃຫ້ຂຽນເລກ 5 ຜູ້ໃດອາຍຸ 60ຂຶ້ນໃຫ້ຂຽນເລກ 6 ຜູ້ໃດອາຍຸເລກ 7ຂຶ້ນນະໃຫ້ຂຽນເລກ 7 ຜູ້ໃດທີ່ຟັງພະອາຈານບັນຍາຍຕອນນີ້ອາຍຸ 80ໃຫ້ຂຽນເລກ 8 ຜູ້ໃດ90ຍັງມີບໍ່? ຖ້າຜູ້ໃດອາຍຸ 90ຂຶ້ນແລ້ວໃຫ້ຂຽນເລກ 90 ແຕ່ຄືຊິບໍ່ມີເລກ 100ຕິ? ບໍ່ມີຕິ ຜູ້ອາຍຸ 100ປີຢູ່ນີ້. ເບິ່ງໂນ ຜູ້ໃດອາຍຸ 40 50 60ນີ້ມີບໍ່ນໍ ໂຍມພໍ່ໂຍມແມ່? ຝາກຄອມເມັນມາເດີ. ໂຍມແມ່ສົມພອນບອກວ່າ ໂຍມແມ່ກໍອາຍຸເຍອະລະນາ 70 80ລະນາ. ສະບາຍດີພະອາຈານ ພະອາຈານ ອີ່ຫຍັງອັນນີ້ ສະບາຍດີອາຈານ ແມ່ນຄວາມພະອາຈານຫັ້ນລະນາ ເພິ່ນວ່າ. ໂອ້ ນີ້ໆ ແມ່ໃຫຍ່ແສງແກ້ວບອກວ່າອາຍຸ 50ແລ້ວ ສາທຸ ມື້ໜຶ່ງ. ເອົາ ຂໍໃຫ້ ຫາຍເຈັບແຂ້ງເຈັບຂາ ເຈັບຫຼັງເຈັບແອວເດີ. ໂຍມ ສົມພິດບອກວ່າເລກ 4ແລ້ວ 40ຂຶ້ນແລ້ວ. ໂຍມແມ່ບຸນມີບອກວ່າ ໂອ້ຍ ໂຍມແມ່ນີ້ອາຍຸ 60 ຂຶ້ນແລ້ວໃດ໋ ລູກພະເອີຍ ນະ. ໂອ້ ນີ້ໆໆ ໂຍມແມ່ສົມພອນນີ້ນະ 75 ເພິ່ນວ່າ. ເອົ້າ ສາທຸ ຮູ້ຈັກວັດ ອຳເພີຄອງໜອງໄໝ ໂອ້ ອ່ານບໍ່ທັນ ອາຍຸ 40 ໄດ໋ ແມ່ໃຫຍ່ເພິ່ນເຮັດອາຫານເສີມສວຍກໍໄດ້. ຜູ້ນີ້ບອກວ່າ ຂ້ານ້ອຍອາຍຸ 18 ເອົາ ອາຍຸ 18 80 ຫຼື 18 ນີ້ຫະ. ອ້າວ ແມ່ໆ ພີ່ໆ ກໍຫຼາຍຄົນລະໄດ໋. ໂອ້ ໂຍມທິບພະວັນ ນີ້ໆ ທິບພະວັນກໍເລກ 4 ແລ້ວ ໂຍມແມ່ໃຫຍ່ເກສອນກໍເລກ 5 ແລ້ວ. ໂອ້ຍ ພີ່ພິທັກກໍ 40 ແລ້ວຫວາ. ປະໂທ້ ພີ່ພິທັກ 40 ແລ້ວເນາະ. ເອົາ ດຽວຊິໃຫ້ພີ່ພິທັກເຮັດປ້າຍກ່ອນ ດຽວຊິສັ່ງ. ຢ່າລືມເດີ ຫຼັງຈາກພະອາຈານໄລຟ໌ສົດເສັດຮຽບຮ້ອຍ ທັກຫາພະອາຈານເດີ ພີ່ພິທັກເດີ. ໂອ້ ຫຼາຍຄົນເນາະ ອາຍຸເລກ 10 ເລກ 40 ນີ້ ພຸ້ນນະ ແມ່ໃຫຍ່ນີ້ແຮງ 76 ຫູເຈົ້າກໍຟັງດີຫວາ. ຫູຕາສະຫວ່າງສະໄຫວຢູ່ຕິແມ່ໃຫຍ່ 70. ແມ່ສຸວະມານກໍເລກ 6 ແລ້ວ ແມ່ຄຳປຸນ ແມ່ໃຫຍ່ຄຳປຸນກໍ 50 ແລ້ວ. ໂຍມອອມສິນກໍ 50 ແລ້ວ. ຢູ່ຍີ່ປຸ່ນຫາເງິນກໍຍາກ ຍາກອາຈານ. ໂອ້ ຄົນຍີ່ປຸ່ນກໍຫາເງິນຍາກຢູ່ບໍ່ຕິນະ. ເອົາ ຈະຍາກຫຼືຈະງ່າຍ ຈະງ່າຍຫຼືຈະຍາກກໍສູ້ໆເດີ ໃຫ້ຜ່ານພົ້ນວິກິດໄປໃຫ້ໄດ້ ໂຍມພໍ່ໂຍມແມ່ໂຍມພີ່. ບາງຄົນກໍ ໂອ້ຍ ຫຼັງສູ່ຟ້າ ໜ້າສູ່ດິນ ທຳມາຫາກິນນີ້ ໂອ້ຍ ຍາກອີ່ຫຼີອະຫຼໍ. ຖ້າພໍ່ອອກແມ່ອອກຫາກິນຍາກນີ້ນະ ພະກໍຢູ່ຍາກຄືກັນໄດ໋. ພະກໍຢູ່ຍາກຄືກັນໄດ໋. ເອົາ ລອງເບິ່ງແມ້ ບາງຄົນນີ້ເຮືອນເຊົ່າເຂົ້າຊື້ ນ້ຳປະປາກໍຊື້ ນ້ຳດື່ມກໍຊື້ ເຄື່ອງຢູ່ຂອງກິນກໍຊື້. ເອົາ ເວົ້າງ່າຍໆ ແມ່ນຫຍັງ ລົງເຮືອນກໍໄປກໍເສຍເງິນ ຢູ່ເຮືອນກໍເສຍເງິນ ອີ່ຫຍັງກໍເສຍເງິນເສຍຄຳໝົດ ສະໄໝນີ້ນະເນາະ ໂຍມພໍ່ໂຍມແມ່ໂຍມພີ່ນະ. ນີ້ລະ ພະອາຈານຍັງບອກ ເຮືອນເຊົ່າເຂົ້າຊື້ ເຄື່ອງຢູ່ຂອງກິນນີ້ນະ ອັນແມ່ນຫຍັງກໍເປັນເງິນເປັນຄຳໝົດ. ຖ້າບໍ່ມີເງິນບໍ່ມີຄຳນີ້ນະ ຖ້າບໍ່ມີເງິນບໍ່ມີຄຳ ບໍ່ມີແກ້ວແຫວນເງິນທອງນີ້ນະ ຢູ່ຍາກຄູ່ມື້ນີ້. ເພາະວ່າໄປໃສມາໃສກໍອາໄສເຄື່ອງນີ້ເດ້ ເປັນເຄື່ອງອຳນວຍຄວາມສະດວກໃຫ້ເຮົາແມ່ນບໍ່? ນະ. ນະມັດສະການພະອາຈານ ຕົກມາປີນີ້ຫາເງິນກໍຍາກ ອາຈານມີຂອງດີຫຍັງບໍ່ໃຫ້ຂ້ານ້ອຍ? ຂອງດີຫຍັງລະບັດນີ້? ກະຄືວ່ານັ້ນລະໃດເນາະ ໂຍມແມ່ນ້ອຍເນາະ ແມ່ນ້ອຍກໍອາຍຸ 79 ແລ້ວ ແມ່ພາ 69 ສົມພໍນັ້ນແຫຼະ ມີແຕ່ຜູ້ອາຍຸ 50 60 ເນາະ ມີແຕ່ລຸ້ນ ພາສາບ້ານເຮົາເອີ້ນວ່າມີແຕ່ລຸ້ນປູ່ ລຸ້ນຍ່າ ລຸ້ນຍາຍ ລຸ້ນແມ່ນະ. 68 ລະໃດ ປະໂຕ ແມ່ກິມ ແມ່ຍາຍກິມກໍ 68 ລະໃດເນາະ. ເອົາ ສາທຸ ເບິ່ງດູ 68 70 ລະບາງຄົນ. ເອົາ ກະຄືວ່ານັ້ນລະ ບັ້ນປາຍຊີວິດເນາະ ບັ້ນປາຍຊີວິດ ຕົກຄ່ຳແລງມາ ກະວ່າຊິໄປເຕັ້ນລຳວອກລຳວົງນຳເພິ່ນ ກະຄືຊິບໍ່ຄືແມ່ນບໍ່? ໂຍມພໍ່ 50 ປີແລ້ວ ອາຈານເອີຍ ນີ້ແໝ ຄືພະອາຈານວ່າລະ ສົມມຸດວ່າຖ້າເຮົານີ້ນະ ອາຍຸ 50 60 70 80 ນີ້ນະ ອາຍຸປະມານນີ້ລະ ຍັງໄປເຕັ້ນລຳວົງຢູ່ໜ້າຮ້ານນຳເຂົາ ກໍຄືຊິບໍ່ຄື ແລ້ວກໍຄ່ຳມາກໍມີແຕ່ຟັງເທດຟັງທຳກໍນອນແມ່ນບໍ່? ຟັງເທດຟັງທຳ ກິນເຂົ້າແລ້ວກໍນອນຟັງເທດຟັງທຳ. ອັນບາງຄົນກໍຍັງໄຄໄດ້ ມີທຳມະພະອາຈານ ລາຍການທຳມະພະອາຈານພໍໄດ້ຟັງແມ່ນບໍ່? ໂອ້ ໂຍມແມ່ບີກໍເຂົ້າມາຟັງໄດ໋ມື້ນີ້ນະ. ໂຍມແມ່ກໍ 63 ແລ້ວວ່າຊັ້ນ. ເອົາ ອົດທົນເອົາ ອີກບໍ່ເຖິງ 100 ປີດອກ. ຄົນເຮົາບໍ່ເຖິງ 100 ປີແລ້ວ ຮອດ 50 60 ກໍຖືວ່າບຸນແລ້ວ. ພະອາຈານອາຍຸເທົ່າໃດແລ້ວ? ປີນີ້ພະອາຈານອາຍຸ 27 28 ແລ້ວ 27 28 ແລ້ວເນາະ ໃກ້ຊິຮອດ 29 30 ລະໃດ໋. ພະອາຈານກໍເລີ່ມລະໃດ໋ ພໍ່ອອກແມ່ອອກເອີຍ ເລີ່ມເຖົ້າຂຶ້ນ ເຖົ້າຂຶ້ນນະ. ໂຍມອັດສະລະກໍວ່າເລກ 5 ຂຶ້ນລະເດີ. ໂອ້ ໂຍມບອກວ່າ ກາບນະມັດສະການພະອາຈານ ຂ້ານ້ອຍຟັງອາຈານແລ້ວດີໃຈ. ເອົາ ກໍດີໃຈນຳ. ໂອ້ ແມ່ໆ ພີ່ໆ ໂຍມແມ່ລັດສະໝີ ໂຍມບອກວ່າ ໂຍມນາງໃບກໍວ່າ 60 ລະເດີ ນີ້. ເອົາ ອົດທົນເອົາເດີແມ່ໆເດີ 60 70 80 ອາຍຸຮອດ 90 ກໍບຸນແລ້ວເນາະ. ມີ ສະແດງວ່າມີແມ່ໃຫຍ່ໜຶ່ງໄດ້ 78 ນີ້ 83 ນີ້ເຂົ້າມານີ້ ປະໂທ 83 ກໍຍັງໄດ້ຍິນຢູ່ເນາະ. ຍັງໄດ້ຟັງພະອາຈານ. ເອົາ ຖືວ່າໄດ້ຟັງທຳມະທຳໂມກ່ອນຫຼັບກ່ອນນອນ. ເອົາ ມື້ນີ້ເພື່ອບໍ່ໃຫ້ເປັນການເສຍເວລາເນາະ ພະອາຈານກໍຊິໄດ້ບັນຍາຍທຳມະໃຫ້ໂຍມແມ່ໆ ພີ່ໆ ໄດ້ຟັງ. ຫຼັງຈາກໄດ້ຟັງນີ້ ໂຍມແມ່ບີບອກວ່າ ໂຍມແມ່ກໍ 57 ແລ້ວນະ. ໂອ້ 57 ກໍຍັງແຂງແຮງເດີ ແມ່ບີເດີ. ແມ່ບີນີ້ 57 ກໍແຂງແຮງໄດ໋ ວ່ອງໄວ ຂັບລົດກໍເກັ່ງ ເຮັດເອກະຊອກເອກະສານກໍເກັ່ງ ແມ່ນຫຍັງກໍເກັ່ງ. ຕອນນີ້ໄປຂັບລົດຖວາຍຄູບາອາຈານຢູ່ທາງໃດແລ້ວນໍນີ້? ສາທຸ ອາຍຸ 75 ແລ້ວ. ຜູ້ໃດອັນນີ້? ຢູ່ສັກ 75. ໂອ້ ແມ່ລະອໍບອກວ່າຂໍຢູ່ຮອດ 75 ຮອດ 75 ແລ້ວ. ສາທຸ ຜູ້ໃດນໍ 82 ນີ້. ປາໂຕ ອາຍຸກໍຫຼາຍແລ້ວ ພໍ່ໆ ແມ່ໆ ເນາະ. ມື້ນີ້ຖືວ່າທັກທາຍ ເພື່ອບໍ່ໃຫ້ເປັນການເສຍເວລາ ຟັງທຳມະທຳໂມສັກເລັກສັກນ້ອຍ ກໍຊິໄດ້ສວດມົນ ແລ້ວກໍພາວະນາ ແລ້ວກໍຊິໄດ້ພັກຜ່ອນເນາະ. ມື້ໃດພໍ່ອອກແມ່ອອກ ພະອາຈານບໍ່ມາທັກທາຍ ພໍ່ອອກແມ່ອອກບາງຄົນກໍ ອາຈານໄປໃສ? ທັກທາຍພວກຂ້ານ້ອຍແດ່ ວ່າພາສວດມົນແດ່. ພະອາຈານກໍເລີຍ ເອົາ ກໍສວດມົນເອງຕິ ວ່າ ໂອ້ຍ ສວດມົນເອງບໍ່ຄັກ ເພິ່ນວ່າ ຢາກຟັງເຫັນພະອາຈານພາສວດມົນຈັ່ງຄັກໃດ໋ ຈັ່ງມ່ວນ. ເອົາ ພະອາຈານກໍ ເອົາ ພາສວດມົນ ພາພາວະນາ. ນະມັດສະການພະອາຈານ ຂ້ານ້ອຍຕິດຕາມຕະຫຼອດ. ສາທຸ ໂຍມແມ່ໜຸຍ ເມືອງນາງ. ໂຍມແມ່ໆ ພີ່ໆ ຜູ້ໃດທີ່ພະອາຈານບໍ່ໄດ້ທັກທາຍຊື່ກໍຂໍອະໄພເດີ. ໂຍມນີ້ນ້ອຍ ເປັນຈັ່ງໃດລະເຈົ້າ? ຊ່ວງນີ້ໄປຄ້າຂາຍກະຍາກ ອີຫຍັງ ຢາກຕິດຂັດ ເພາະວ່າເຂົາສັ່ງທາງອອນລາຍໝົດ. ເນາະ ແມ່ນຄວາມ ຄູ່ມື້ນີ້ນະ ຊື້ຫຍັງກະຢ່າເດີ ໂຍມພໍ່ໂຍມແມ່ໂຍມພີ່ເດີ ເຂົາສັ່ງທາງອອນລາຍໝົດ. ແມ້ກະທັ່ງຂາຍທຸລຽນກະຍັງມີຂາຍທາງອອນລາຍ ຂາຍຊົງຂາຍເສື້ອ ມາມ່າ ປາກະປ໋ອງ ເຂົ້າສານອາຫານແຫ້ງ ແມ່ນສັ່ງທາງອອນລາຍໝົດຄູ່ມື້ນີ້ນະ. ໂອ້ຍ ພໍ່ຄ້າຊາວຂາຍກໍເລີຍຍາກ ພໍ່ຄ້າຊາວຂາຍກໍເລີຍຍາກເນຍ. 24 ປີ ແຕ່ມັກຟັງທຳ. ໂອ້ ຜູ້ໃດອັນນີ້ນະ 24 ປີ? ໂອ້ 24 ປີ ຜູ້ຍິງຫຼືຜູ້ຊາຍອັນນີ້? ບາງຄົນກໍວ່າຜູ້ຊາຍ ບາງຄົນກໍບອກວ່າ ໂອ້ ຜູ້ຍິງ. ບາງຄົນກະຄືວ່ານັ້ນແຫຼະເນາະ. ຊ່ວງນີ້ຈັກເປັນຈັ່ງໃດ ອາຈານຂາຍຂອງກະຢາກຕິດຂັດ. ເອົາ ໃຫ້ສູ້ໃຫ້ອົດໃຫ້ທົນໄປແຫຼະ. 56 ແລ້ວເຈົ້າຂ້າອາຈານ. ສາທຸ ເອົາ ສູ້ໆເດີ. ເອົາ ບັດນີ້ຊິຟັງທຳຈັກໜ້ອຍເນາະ ພໍຟັງທຳແລ້ວກະຊິໄດ້ພາໂຍມພໍ່ໂຍມແມ່ສວດມົນໄດ້. ແມ່ພົມມະລິນບອກວ່າອາຍຸ 17 ເອງ 70 ແລ້ວ. ໂຍມແມ່ໂສພາກໍເຂົ້າມາແລ້ວ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ຂໍນອບນ້ອມຄຸນພະລັດຕະນະໄຕ, ຂໍຖວາຍຄວາມເຄົາລົບພໍ່ແມ່ຄູບາອາຈານ ແລະ ຈະເລີນພອນໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາຕິທຳທຸກຄົນທຸກທ່ານ. ມື້ນີ້ພະອາຈານ ພາລິນ ສຸຈິດໂຕ ເຈົ້າອາວາດວັດປ່າບຸນນະລິນ ນະຄາລາມ ບ້ານນາຍາງ ເມືອງນາຊາຍທອງ ນະຄອນຫຼວງວຽງຈັນ ຈະມາບັນຍາຍທຳມະໃນຫົວຂໍ້ເລື່ອງໃຫ້ກຳລັງໃຈອອກຕົນຍາດໂຍມ ໃຫ້ຜ່ານພົ້ນວິກິດໃນຊີວິດເນາະ. ບາງຄົນບາງທ່ານ ໂຍມພໍ່ໂຍມແມ່ ບາງຄົນບາງທ່ານກະເຮັດວຽກເຮັດງານ ກະເປັນໜີ້ເປັນສິນ, ບາງຄົນບາງທ່ານກະຫາຢູ່ຫາກິນແບບຂາດໆເຂີນໆ ຊັກໜ້າບໍ່ເຖິງຫຼັງ, ບາງຄົນເຮັດວຽກຫຼັງສູ້ຟ້າໜ້າສູ້ດິນ ແຕ່ກະຍັງບໍ່ກຸ້ມຢູ່ບໍ່ກຸ້ມກິນ. ໂຍມພໍ່ໂຍມແມ່ໂຍມພີ່ທັງຫຼາຍ, ບາງຄູ່ບາງຄົນກະເຮັດແທ້ເຮັດວ່າ ເຮັດແທບເປັນແທບຕາຍ, ຜົນສຸດທ້າຍມາກະບໍ່ໄດ້ເງິນບໍ່ໄດ້ຄຳ, ຊ້ຳບໍ່ໜຳຊ້ຳເຕີມກໍນັ້ນ, ບາງຄົນກະລຸບກະຈົມ, ບາງຄົນກະເປັນໜີ້ເປັນສິນ. ຜົນສຸດທ້າຍມາກະເຮັດໃຫ້ຕົນເອງນີ້ທໍ້ແທ້ໃນຊີວິດ. ວ່າ ໂອ້ຍ ຂ້ອຍກໍເຮັດວຽກເຮັດງານແທບເປັນແທບຕາຍ ແຕ່ຜົນຕອບແທນ ຜົນທີ່ໄດ້ຮັບ ຄືບໍ່ໄດ້ດັ່ງໃຈ ຄືບໍ່ສົມຫວັງ. ການທີ່ເຮົາບໍ່ສົມຫວັງ ການທີ່ເຮົາບໍ່ໄດ້ດັ່ງໃຈ ກໍຍ້ອນຫຍັງ? ຍ້ອນ ໜຶ່ງ ຫຼັກໆ ສາເຫດຫຼັກໆນີ້ ເປັນເພາະຕົວເຮົາ. ເຮົາເປັນຄົນໃຈໃຫຍ່ ເປັນຄົນມັກງ່າຍ ເປັນຄົນຖືເບົາ ເປັນຄົນໃຈຮ້ອນ ເປັນຄົນບໍ່ມີເຫດບໍ່ມີຜົນ ເຮັດວຽກເຮັດງານກໍບໍ່ສຳເລັດ ໄດ້ເງິນໄດ້ຄຳມາກໍເກັບບໍ່ຢູ່ນະ. ຜູ້ໃດແດ່ເຄີຍເປັນ ໂຍມພໍ່ໂຍມແມ່ໂຍມພີ່? ພະອາຈານເຊື່ອວ່າຫຼາຍຄູ່ຫຼາຍຄົນເນາະເປັນເນາະ ທີ່ວ່າເກັບເງິນບໍ່ຢູ່ ຫາເງິນບໍ່ໄດ້. ເພາະວ່າຫຍັງ? ພະອາຈານກໍຍັງເປັນນະ ພະອາຈານກໍຍັງເປັນວ່າ ພະອາຈານນີ້ເກັບເງິນບໍ່ຢູ່ ໄດ້ມາແລ້ວມີຈິດໃຈຢາກໄປຊ່ວຍຄົນນັ້ນ ຢາກໄປຊ່ວຍຄົນນີ້ ທັງໆທີ່ໂຕເອງກໍບໍ່ມີເລີຍ. ແຕ່ມັນອອກມາຈາກໃຈ ມັນອອກມາຈາກໃຈ ຢາກໄປຊ່ວຍເຫຼືອ ໄປຊ່ວຍເຫຼືອສັງຄົມ ໄປຊ່ວຍເຫຼືອວັດ ໄປຊ່ວຍເຫຼືອພໍ່ແມ່ຄູບາອາຈານ ໄປຊ່ວຍເຫຼືອຄົນຕົກທຸກໄດ້ຍາກ. ເຮົາກະພໍ ຖ້າພາສາບ້ານເຮົາເອີ້ນວ່າພໍມີຢູ່ມີກິນ ພໍເກັບໄດ້ຫາໄດ້ ພໍໄດ້ໃຊ້ໄດ້ຈ່າຍ ເຮົາກໍຢາກແບ່ງປັນ ຢາກແບ່ງພາລະ ຢາກນຳປັດຈຸປັດໄຈ ຢາກນຳເງິນນຳທອງນີ້ນະ ໄປປ່ຽນເປັນຄວາມສຸກ ໄປປ່ຽນ ໄປຕໍ່ລົມຫາຍໃຈໃຫ້ຄົນບາງຄົນ ໄປຕໍ່ລົມຫາຍໃຈໃຫ້ຜູ້ທີ່ຕົກທຸກໄດ້ຍາກກວ່າເຮົາ. ຢ່າງທີ່ພະອາຈານເຄີຍໄປຊ່ວຍເຫຼືອນ້ຳຖ້ວມເນາະ ໄປຊ່ວຍເຫຼືອນ້ຳຖ້ວມ ບາງຄູ່ບາງຄົນນອນກໍນອນຢູ່ຫຼັງຄາ ກິນກໍກິນຢູ່ຫຼັງຄາ ຖ່າຍໜັກຖ່າຍເບົາກໍຖ່າຍຢູ່ຫຼັງຄາ. ເພາະວ່າຫຍັງ? ນ້ຳຖ້ວມເດ້ ນ້ຳຖ້ວມ. ພໍມັນນ້ຳຖ້ວມມັນກໍໄດ້ຮັບຄວາມລຳບາກ. ຈັ່ງຊັ້ນລະ ໂຍມພໍ່ໂຍມແມ່ໂຍມພີ່ເອີຍ ພະອາຈານຍັງບອກວ່າ ຊີວິດຂອງຄົນເຮົານະ ໃຫ້ອົດໃຫ້ທົນ ມີເງິນນີ້ໃຫ້ເກັບອອມລອມເລັກເດີ ໂຍມພໍ່ເດີ ໂຍມພີ່ ຢ່າໃຈດີຫຼາຍ. ເອັນດູເຂົາ ເອັນເຮົາຂາດໃດ໋. ເອັນດູເຂົາ ເອັນເຮົາຂາດໃດ໋ ໂຍມພໍ່ໂຍມແມ່ໂຍມພີ່ເອີຍ. ຕ້ອງເກັບແດ່ ມີເງິນແລ້ວໃຫ້ເກັບ. ເວລາເຮົາຕົກທຸກໄດ້ຍາກ ເວລາທີ່ເຮົາລຳບາກມານີ້ ຄົນທີ່ຊ່ອຍເຮົາໄດ້ດີທີ່ສຸດຄືຫຍັງ ຮູ້ບໍ່? ຫື? ເອົາ ໂຍມພໍ່ໂຍມແມ່ໂຍມພີ່ ລອງເດົາເບິ່ງວ່າ ເວລາເຮົາຕົກທຸກໄດ້ຍາກ ເວລາທີ່ເຮົາລຳບາກນີ້ ຜູ້ໃດທີ່ຊ່ອຍເຮົາໄດ້ດີທີ່ສຸດ? ເອົາ ຝາກຄອມເມັນມາແດ່. ໂຍມພໍ່ໂຍມແມ່ໂຍມພີ່ ຝາກຄອມເມັນມາເດີ. ເວລາທີ່ເຮົາຕົກທຸກໄດ້ຍາກ ເວລາທີ່ເຮົາຂາດໆເຂີນໆ ຊັກໜ້າບໍ່ເຖິງຫຼັງ ແລ້ວຜູ້ໃດຊ່ອຍເຮົາໄດ້ດີທີ່ສຸດ? ໂຍມພໍ່ໂຍມແມ່ລອງຄອມເມັນມາເບິ່ງ. ໂອ້ຍ ໂຍມພໍ່ໂຍມແມ່ໂຍມພີ່ເອີຍ ທຸກຄົນເຮົານີ້ນະ ຖ້າບໍ່ເອົາຈິງເອົາຈັງໃນກັບຊີວິດນີ້ນະ ບໍ່ເອົາຈິງເອົາຈັງໃນຊີວິດນີ້ ບໍ່ລອດແທ້ໃດ໋. ບໍ່ລອດຍ້ອນຫຍັງ? ຍ້ອນວ່າທຸກມື້ນີ້ເນາະ ອອກຈາກບ້ານໄປກໍເສຍເງິນແລ້ວ ຢູ່ໃນບ້ານກໍເສຍເງິນແລ້ວນະ ອອກຈາກບ້ານກໍເສຍຄ່ານ້ຳມັນລົດ ຄ່າອັນຢູ່ອັນກິນ ຢູ່ເຮືອນລ້າໆ ກໍເສຍຄ່ານ້ຳຄ່າໄຟນະ. ຄູ່ມື້ນີ້ພະອາຈານກໍເລີຍມາສັງເກດເບິ່ງວ່າ ຄົນເຮົານີ້ເນາະ ຂາດປັດໄຈສີ່ ຄືເຄື່ອງຢູ່ອາໄສ ເຄື່ອງນຸ່ງຫົ່ມ. ຕົວເຮົາຕ້ອງເພິ່ງພາຕົວເອງເຮົາໄດ້ ຢ່າງພະພຸດທະເຈົ້າເພິ່ນຍັງບອກວ່າ ອັດຕະຫິ ອັດຕະໂນ ນາໂຖ ໂກຫິ ນາໂຖ ປະໂຣ ສິຍາ ອັດຕະນາຫິ ສຸທັນເຕນະ ຕົນແລເປັນທີ່ເພິ່ງຂອງຕົນ ບຸກຄົນໃດເລົ່າຈະໄດ້ເປັນທີ່ເພິ່ງຂອງເຮົາໄດ້. ເວລາທີ່ເຮົາຕົກທຸກໄດ້ຍາກ ເວລາທີ່ເຮົາລຳບາກຂາດເຂີນນີ້ນະ ເວລາເຮົາບໍ່ມີອັນຊິຢູ່ອັນຊິກິນນີ້ນະ ຄົນທີ່ຊ່ວຍເຮົາໄດ້ທີ່ສຸດນະ ຄົນທີ່ຊ່ວຍໄດ້ເຮົາທີ່ສຸດ ຄືຕົວເຮົາ ໂຍມພໍ່ໂຍມແມ່ໂຍມພີ່ ຄືຕົວເຮົາເອງນີ້ລະ. ຕົວເຮົາຕ້ອງເພິ່ງພາຕົວເຮົາໄດ໋. ເອົາລອງເບິ່ງແມ ອ້າຍອີ່ພີ່ນ້ອງ ຫຼືພໍ່ແມ່ກໍຕາມ ຍາດຕິພີ່ນ້ອງ ເພື່ອນມິດສະຫາຍກໍຕາມ ເວລາເຮົາວ່າ ໂອ້ ຕອນນີ້ນະ ຢາກໄດ້ເງິນ ລອງເວົ້າເບິ່ງເນາະ ເວົ້າກັບພໍ່ກັບແມ່ເບິ່ງເນາະ ລອງເວົ້າກັບອ້າຍກັບນ້ອງ ລອງເວົ້າກັບຄົນລອບຂ້າງວ່າ ໂອ້ ຕອນນີ້ນະຢາກໄດ້ເງິນ ຢາກໄດ້ເງິນໄປຊື້ລົດຊື້ເຮືອນຊື້ບ້ານ ຢາກໄດ້ເງິນໄປໃຊ້ໜີ້ໃຊ້ສິນ ຂໍຢືມແດ່ຕິພໍ່ ຂໍຢືມແດ່ຕິແມ່ ຂໍຢືມແດ່ຕິເພື່ອນມິດສະຫາຍອ້າຍນ້ອງ ຂໍຢືມແດ່ຕິອ້າຍອີ່ພີ່ນ້ອງ ອ້າຍອີ່ພີ່ນ້ອງພໍ່ແມ່ວ່າຈັ່ງໃດ? ບໍ່ມີ ບໍ່ມີ ແມ່ນບໍ່? ເຂົາກໍຕອບຄຳດຽວວ່າ ໂອ້ ຊ່ວງນີ້ຂ້ອຍກໍບໍ່ມີດາຍ ລູກກໍຮຽນ ລູກກໍຮຽນ ເຮືອນກໍເຊົ່າ ເຂົ້າກໍຊື້ ລົດກໍຜ່ອນ ນອນກໍບໍ່ຫຼັບ ແນ່. ພະອາຈານຍັງບອກຕົວຂອງເຮົານີ້ແຫຼະ ໂອ້ ແມ່ເຂັມເພັດເດີ ມື້ນີ້ແມ່ເຂັມເພັດກໍຖວາຍປັດໄຈ 100 ໂດລາໃດ໋ ແມ່ເຂັມເພັດເນາະ ຮັບໃຫ້ແລ້ວເດີ ແມ່ເຂັມເພັດເດີ ມື້ອື່ນຊິໄປກົດເອົາ ແມ່ເຂັມເພັດຮ່ວມບຸນສ້າງປູ່ເວດສຸວັນ. ນີ້ລະພະອາຈານຍັງບອກວ່າ ຕົວຂອງເຮົານີ້ນະ ດີທີ່ສຸດ ເຮົານີ້ຕ້ອງເພິ່ງພາຕົນເອງຂອງເຮົາໃຫ້ໄດ້ ເຮົາເພິ່ງພາຕົນເອງຂອງເຮົານີ້ໃຫ້ໄດ້ເນາະ. ບາງຄູ່ບາງຄົນກໍບອກວ່າ ເພິ່ງພາຄົນນັ້ນ ເພິ່ງພາຄົນນີ້ ເພິ່ງພາພໍ່ແມ່ຄູບາອາຈານ ຫຼາຍຄົນມາເພິ່ງພາມາອາໄສພະອາຈານນະ ເຫັນບໍ່? ບາງຄົນກໍມາເພິ່ງມາພາມາອາໄສພະອາຈານ ບາງຄົນນີ້ ໂອ້ຍ ຄືພະອາຈານເຄີຍເລົ່າບໍ່? ມາຂໍໂຊກຂໍລາບ ຂໍຂາຍດົງຂາຍທີ່ຂາຍທາງ ຂາຍດິນດອນຕອນຫຍ້າ ຂາຍລົດຂາຍເຮືອນ ຂາຍເສື້ອອັນພັນແນວ ບາງຄົນແຕ່ງງອກແຕ່ງງານ ບໍ່ມີພໍ່ບໍ່ມີຜົວ ບໍ່ມີລູກບໍ່ມີເຕົ້າ ກໍມາຂໍພະອາຈານ. ເອົ້າ ໂຍມພໍ່ໂຍມແມ່ໂຍມພີ່ ບາງຄົນນີ້ນະ ບໍ່ມີລູກບໍ່ມີເຕົ້າ ກໍມາຂໍພະຂໍເຈົ້າ ພະເຈົ້າພະສົງອົງເນນ ເພິ່ນຊິຮູ້ເຮັດໄດ້ຈັ່ງໃດ? ເພິ່ນກໍນັ່ງຫົວນັ່ງຍິ້ມຢູ່ລະເນາະ ເພິ່ນກໍ ເອົ້າ ແລ້ວແຕ່ເວນແລ້ວແຕ່ກຳເດີ ບຸນນຳກຳສູ່. ກໍເລີຍບອກວ່ານີ້ແຫຼະ ພະພຸດທະເຈົ້າທີ່ມາບອກວ່າ ອັດຕະຫິ ອັດຕະໂນ ນາໂຖ ຕົນແລະເປັນທີ່ເພິ່ງຂອງຕົນເດ້. ກາບນະມັດສະການໂຍມນ້ອຍຈາກເຢຍລະມັນ ຕົວເຮົາເທົ່ານັ້ນທີ່ຈະເປັນທີ່ເພິ່ງຂອງຕົວເຮົາໄດ້. ແມ່ນລະ ເຈົ້າໄປຢູ່ເຢຍລະມັນກໍຄືກັນ ເຈົ້າຕ້ອງເຂັ້ມແຂງເນາະ ແມ່ນບໍ່? ຄົນຢູ່ຕ່າງປະເທດແຮ່ງເຂັ້ມແຂງກວ່າໃດ. ບາງຄົນເນາະ ກໍໄປແຕ່ງງອກແຕ່ງງານຢູ່ຕ່າງປະເທດ ບາງຄົນກໍໄປຢູ່ອາໄສຢູ່ຕ່າງປະເທດ. ບໍ່ແມ່ນວ່າຊິຢາກໄປໃດ ແຕ່ເຫດການມັນບັງຄັບ ສະຖານະການມັນບັງຄັບ ກໍເລີຍຕ້ອງໄດ້ໄປຢູ່ ຕ້ອງໄປອາໄສຢູ່ພຸ້ນເນາະ. ບາງຄົນກໍໄປແຕ່ງງານຢູ່ນໍເວ ໂດຍສະເພາະແມ່ເມດຕານະ ໄປຢູ່ພຸ້ນ ບາງຄົນກໍໄປຢູ່ຝຣັ່ງ ອັງກິດ ບາງຄົນກໍຢູ່ອາເມລິກາ. ດີທີ່ສຸດຄືພະອາຈານນີ້ຢູ່ວັດພະອາຈານນີ້ແຫຼະ ຢູ່ວັດ ສ້າງວັດສ້າງວາ ສ້າງສາລົງສ້າງສາລາ ສ້າງພະສ້າງເຈົ້າ ສ້າງທ້າວເວດສຸວັນ ສ້າງຖ້ຳນ້ຳຕອກນ້ຳຕົກ ເບິ່ງແຍງລູກໂຈລູກເນນໃຫ້ມີຄວາມສຸກ. ໂອ້ ໂຍມພໍ່ໂຍມແມ່ໂຍມພີ່ເອີຍ ພະອາຈານມາສັງເກດວ່າຢູ່ໃສກໍບໍ່ຄືຢູ່ບ້ານເຮົາ ຢູ່ໃສກໍບໍ່ຄືອົບອຸ່ນຢູ່ກັບບ້ານເຮົາ ຢູ່ປະເທດເຮົາ. ພະອາຈານທາງນີ້ຫາກິນເອງຄ່ະ. ໂອ້ ຫາກິນເອງຢູ່ເອງເນາະ. ໂຍມແມ່ມີເລື່ອງທຳບຸນທຳທານ. ເຮົານີ້ນະ ເກີດມາ ເຮົາຄິດເບິ່ງໃດ໋ ໂຍມພໍ່ໂຍມແມ່ ຢູ່ໃສກໍບໍ່ຄືຢູ່ບ້ານເກີດເຮົາໃດ໋. ຄິດຮອດ ຄິດຮອດບ້ານເກີດແມ່ນບໍ່? ໃຜເຄີຍເປັນແດ່? ພະອາຈານນີ້ ໂອ້ ໄປຮຽນຕ່າງປະເທດກໍຫຼາຍຟ້າຫຼາຍປີ ໄປຢູ່ໄທກໍຫຼາຍປີ ໄປຢູ່ອິນເດຍ ໄປຢູ່ເນປານ ໄປຮຽນຕ່າງປະຕົງປະເທດເນາະ. ຜົນສຸດທ້າຍມາຢູ່ບ້ານເຮົານີ້ລະສະບາຍໃຈ ສະບາຍຈິດສະບາຍໃຈ ຢູ່ບ້ານເຮົາກິນເຂົ້າໜຽວຈ້ຳປາແດກ ເວົ້າພາສາລາວ ຮຽນພາສາລາວ ບາງທີກໍອອກຄຳໄທແດ່ ບາງທີກໍຂຽນຄຳໄທແດ່ ເພາະວ່າມີສາຍບຸນຈາກຝັ່ງໄທກໍຫຼາຍຕິດຕາມ. ເພາະສະນັ້ນແລ້ວ ໂຍມພໍ່ໂຍມແມ່ໂຍມພີ່ເດີ ຊ່ວງນີ້ກໍໃຫ້ອົດໃຫ້ທົນ ຊ່ວງນີ້ກໍໃຫ້ອົດໃຫ້ທົນ ໃຫ້ຜ່ານພົ້ນວິກິດໄປດ້ວຍກັນ ໃຫ້ສູ້ ໃຫ້ອົດໃຫ້ທົນ. ພະອາຈານມີນິທານເລື່ອງໜຶ່ງກ່ອນຊິສວດມົນເນາະ. ໂອ້ ພໍດີມື້ນີ້ແບັດໂທລະສັບກໍບໍ່ໄດ້ຊາດ ກໍຢາກໝົດໜ້ອຍໜຶ່ງ. ຖ້າໝົດແລ້ວກໍໝົດເລີຍເດີ ຖ້າໝົດແລ້ວກໍໝົດເລີຍໃດ໋. ຫຼືຊິເລົ່ານິທານ ຫຼືຊິສວດມົນນີ້ ເອົາ ໂຍມພໍ່ໂຍມແມ່ ຖ້າໝົດແລ້ວໝົດເລີຍເດ້ ຍັງເຫຼືອໜ້ອຍດຽວນີ້ນະ ບໍ່ໄດ້ຊາດ. ພໍດີວ່າມື້ນີ້ໄປທຸລະ ໄປວຽກໄປງານ. ພະອາຈານຂໍເລົ່ານິທານສາກ່ອນເນາະ. ຈັ່ງໃດກໍຢາກເລົ່ານິທານໃຫ້ໂຍມພໍ່ໂຍມແມ່ໂຍມພີ່ໄດ້ຟັງ. ມີຜູ້ຍິງຄົນໜຶ່ງ ເພິ່ນໄປເຮັດວຽກຢູ່ຕ່າງປະເທດ. ຜູ້ຍິງຄົນນີ້ກໍໄປເຮັດວຽກຢູ່ຕ່າງປະເທດ ແຕ່ລະເດືອນ ແຕ່ລະເດືອນກໍສົ່ງເງິນມາໃຫ້ພໍ່ໃຫ້ແມ່. ແຕ່ລະເດືອນ ແຕ່ລະເດືອນກໍສົ່ງມາເນາະ. ໄປເຮັດວຽກຢູ່ຕ່າງປະເທດເດ້ ກໍໄດ້ເງິນນຳເງິນເດືອນໄດ້ດີເນາະ ໄດ້ດິບໄດ້ດີ. ເພາະວ່າເຮັດວຽກກໍໄດ້ພໍ ພາສາບ້ານເຮົາເອີ້ນວ່າພໍກຸ້ມຢູ່ກຸ້ມກິນວ່າຊັ້ນຊະ. ພໍໄປເຮັດວຽກ ທີແລກກໍໄປເຮັດວຽກຢູ່ຮ້ານອາຫານ. ພໍເຮັດວຽກຢູ່ຮ້ານອາຫານປຶບ ກະຖືກນາຍຈ້າງເອົາປຽບ ວ່າຊັ້ນຊະ. ຖືກນາຍຈ້າງເອົາປຽບ ຖືກນາຍຈ້າງນີ້ໃສ່ຮ້າຍປ້າຍສີ. ເວົ້າພາສາບ້ານເຮົາເອີ້ນວ່າເຂົາບໍ່ມັກເຮົາຫັ້ນລະ. ກໍເລີຍໄດ້ປ່ຽນງານ. ປ່ຽນງານ ພໍປ່ຽນງານປຶບ ປ່ຽນງານໄປເປັນໝໍນວດ ບາດນີ້ ໄປເປັນໝໍນວດ. ພໍໄປເປັນໝໍນວດ ກໍຖືກນາຍຈ້າງຮ້າຍ ຫຼືວ່າດ່າ ຫຼືວ່າຕຳໜິ. ບາດນີ້ຜູ້ຍິງຄົນນີ້ກໍເລີຍທັງນວດໄປ ເຮັດເປີດຮ້ານນວດ ກໍນວດນຳນ້ຳຕານັ້ນລະ ວ່າຊັ້ນຊະ ເຮັດວຽກດ້ວຍນ້ຳຕາ. ຄິດຮອດພໍ່ ຄິດຮອດແມ່ ຄິດຮອດອ້າຍ ຄິດຮອດນ້ອງ. ກໍເລີຍຄິດໃນໃຈວ່າ ໂອ້ ຈັ່ງໃດກໍຢ່າ ໄດ້ລົງເຮືອນມາແລ້ວ ຕ້ອງອົດຕ້ອງທົນ ຕ້ອງສູ້ ສູ້ຕໍ່ໄປ ສູ້ຕໍ່ໄປ ບໍ່ຫັນຫຼັງກັບ. ບໍ່ໄດ້ດີຄືບໍ່ກັບ. ໄດ້ລົງເຮືອນແລ້ວ ຖ້າບໍ່ໄດ້ດີ ບໍ່ຫັນກັບ ໄປຕາຍດາບໜ້າ. ຜົນສຸດທ້າຍ ຜູ້ຍິງຄົນນີ້ດ້ວຍຜົນບຸນຜົນກຸສົນ ໄປເຂົ້າວັດ ແມ່ອອກ ໄປເຂົ້າວັດເປັນແມ່ຄົວຢູ່ວັດໄດ້ 3 ປີ. ພະເຈົ້າພະສົງອົງເນນເພິ່ນກະເທດ ເພິ່ນກະສັ່ງກະສອນ. ໄປເຂົ້າວັດເນາະ ກະເພິ່ນເທດເພິ່ນສັ່ງເພິ່ນສອນ ກະໄປເປັນແມ່ຄົວເຮັດອັນຢູ່ອັນກິນຢູ່ໃນວັດ. ມື້ນັ້ນມີຝຣັ່ງ ຄົນຝຣັ່ງນີ້ກໍມາເຮັດບຸນເຮັດທານ. ພໍມາເຮັດບຸນເຮັດທານປຶບ ເນື່ອງດ້ວຍແມ່ຄົວກັບຝຣັ່ງນີ້ ສົງໄສວ່າເຄີຍເຮັດບຸນເຮັດທານ ເຄີຍສ້າງນຳກະທຳບຸນນຳກັນມາແຕ່ອະດີດຕະຊາດ ໂຍມພໍ່ໂຍມແມ່. ພໍຝຣັ່ງນີ້ເຫັນປຶບ ວ່າຈັ່ງໃດ? ເພິ່ນວ່າ ໂອ້ beautiful, I love you ວ່າຊັ້ນ. Beautiful, I love you, good, good, good. ຖ້າພາສາບ້ານເຮົາວ່າ ໂອ້ ງາມແທ້ ຂ້ອຍມັກເຈົ້າເດີ ຂ້ອຍຮັກເຈົ້າເດີ. ຜູ້ຍິງຄົນນີ້ກໍຍິ້ມແລ້ວ ໂອ້ ຈັ່ງໃດກໍຢ່າ ຂ້ອຍນີ້ຢູ່ນຳພະນຳເຈົ້າ ຢູ່ນຳອັນນີ້ດົນແລ້ວ ເຮັດແມ່ຄອກແມ່ຄົວນີ້. ບາດນີ້ຝຣັ່ງນີ້ກະ ຕູ້ຝຣັ່ງ ພໍຕູ້ຝຣັ່ງນີ້ກະໄປຂໍນຳ ໄປຂໍພະ. ໂອ້ ມັງ ວ່າຊັ້ນ ມັງເອີຍ ພະເອີຍ ຂ້ານ້ອຍນີ້ຂໍຄົນຮັບໃຊ້ ວ່າຊັ້ນ. ເພິ່ນກໍວ່າ ຂໍຄົນຮັບໃຊ້ ຂໍຄົນຮັບໃຊ້ ເພິ່ນວ່າພາສາລາວບໍ່ເປັນນະ ຂໍຄົນຮັບໃຊ້ ຢູ່ວັດເຈົ້ານີ້ໄປຮັບໃຊ້ຂ້ອຍໄດ້ບໍ່? ຖ້າພາສາບ້ານເຮົາກໍເອີ້ນວ່າ ຂໍແມ່ໃຫຍ່ນີ້ໄປເປັນເມຍໄດ້ບໍ່? ພະກໍຈັກຊິເວົ້າຈັ່ງໃດແລ້ວເນາະ. ພະກໍ ແລ້ວແຕ່ເວນແລ້ວແຕ່ກຳແລ້ວ ແລ້ວແຕ່ເວນແລ້ວແຕ່ກຳນະ. ພໍຜ່ານໄປປະມານ 10 ມື້ ແມ່ໃຫຍ່ນີ້ກໍເກັບເຂົ້າເກັບຂອງ ເກັບອັນຢູ່ອັນກິນ ໄປຢູ່ນຳຜົວຝຣັ່ງ ຜົວໃໝ່ ໄດ້ຜົວຄົນລວຍແລ້ວບັດນີ້. ຫຼັງຈາກນັ້ນມາ ພໍ່ອອກແມ່ອອກເອີຍ ເດຊະບຸນເນາະ ແມ່ໃຫຍ່ນີ້ເລີຍໄດ້ດິບໄດ້ດີ ໄດ້ຜົວຍ້ອນມາຢູ່ວັດ ໂຍມພໍ່ໂຍມແມ່ໂຍມພີ່ ໄດ້ຜົວຍ້ອນມາຢູ່ວັດ ໄດ້ຄົນຮູ້ຜູ້ດີ. ພໍ່ໃຫຍ່ຝຣັ່ງນີ້ກໍອາຍຸ 80 ມາແຕ່ງງານກັບອາຍຸ 40 ທົບສອງ ສອງທົບ. ພໍ່ໃຫຍ່ລາວອາຍຸ 80 ສ່ວນເມຍນີ້ 40 ຢູ່ກິນນຳກັນ ຢູ່ແບບລູກແບບຫຼານ ຢູ່ແບບຄົນຮັກຄົນແພງນີ້ລະ. ພໍຢູ່ມາຫຼາຍຟ້າຫຼາຍປີ ພໍ່ໃຫຍ່ນີ້ກໍຄືວ່ານັ້ນແຫຼະເນາະ ໂຍມພໍ່ໂຍມແມ່ໂຍມພີ່ເນາະ ອາຍຸ 80 90 ແລ້ວຊິ ຫ້ວຍ ບໍ່ຕາຍກໍລ້ຽງບໍ່ໂຕແລ້ວ. ຫຼັງຈາກນັ້ນພໍ່ໃຫຍ່ນີ້ກໍຮອດຢູ່ກິນນຳກັນກັບແມ່ໃຫຍ່ນີ້ໄດ້ປະມານ 10 ປີ ພໍ່ໃຫຍ່ກໍເລີຍຕາຍ. ຊັບສິນສົມບັດແກ້ວແຫວນເງິນທອງທັງໝົດທັງມວນນີ້ນະ ຝຣັ່ງນີ້ຍົກໃຫ້ເປັນຂອງແມ່ໃຫຍ່ນີ້ຈົນໝົດ. ປານວ່າຖືກລົດໂຕ້ ປານວ່າຖືກລາງວັນທີໜຶ່ງ ໄດ້ມໍລະດົກຂອງພໍ່ໃຫຍ່ຝຣັ່ງນີ້ ເພິ່ນກໍຂາຍ ຂາຍ ບາດນີ້ພໍຂາຍປຶບ ຫ້ວຍ ຂາຍໄດ້ເງິນຫຼາຍກໍເຮັດຈັ່ງໃດລະເນາະ? ຝາກມາໃຫ້ພໍ່ ຝາກໃຫ້ແມ່ ຝາກໃຫ້ອ້າຍໃຫ້ນ້ອງ ປຸກເຮືອນປຸກຊານ ຊື້ລົດຊື້ບ້ານ ຊື້ທີ່ດອກທີ່ດິນ ເຮັດໄປເຮັດມາ ເປີດບໍລິສັດ ອ້າຍອີ່ພີ່ນ້ອງກໍເປັນຄົນຮູ້ຜູ້ດີ ທຳມາຄ້າຂາຍ ມັ່ງມີດີສຸກ ໄດ້ເງິນໄດ້ທອງມາກໍໄປສ້າງວັດສ້າງວາ. ຍ້ອນວ່າຫຍັງ? ຍ້ອນວ່າແມ່ໃຫຍ່ນີ້ໄດ້ດີຍ້ອນເຂົ້າວັດ ໄດ້ຜົວຜູ້ດີ ໄດ້ຜົວຜູ້ມີ ກໍເລີຍໄດ້ຜົນບຸນຜົນກຸສົນນີ້ລະ ພໍ່ອອກແມ່ອອກເອີຍ. ເຮັດບຸນກໍໄດ້ບຸນ ເຮັດບາບກໍໄດ້ບາບ ຍ້ອນຜົນບຸນຜົນກຸສົນທີ່ໄດ້ໄປຢູ່ໃນວັດໃນວາ. ນີ້ລະ ຖ້າແມ່ໃຫຍ່ນີ້ບໍ່ມີຄວາມອົດທົນນະ ບໍ່ມີຄວາມອົດທົນ ບໍ່ມີຄວາມທີ່ອົດທົນນີ້ນະ ກັບເນາະ ຖືກໃສ່ຮ້າຍປ້າຍສີ ຖືກຄວາມອັນນັ້ນເສັດຮຽບຮ້ອຍກໍກັບ ແລ້ວກໍຜິດຫວັງ ກັບປະເທດກໍຄືຊິຍັງໄດ້ເປັນຄົນຮັບຈ້າງ. ພໍຫຼັງຈາກທີ່ໄປຢູ່ນັ້ນກໍເປັນຄຸນຍິງຄຸນນາຍນີ້ ລວຍ ລ່ຳລວຍ. ແມ່ໃຫຍ່ນີ້ກໍເລີຍບອກ ໂອ້ຍ ຂ້າພະເຈົ້ານີ້ຊື່ຈັ່ງຊັ້ນຈັ່ງຊີ້ ອະທິຖານຄ້ຳຈູນອຸດໜູນພະພຸດທະສາສະໜາໃຫ້ຈະເລີນຈະເລີນ ຂ້າພະເຈົ້າມີຢູ່ມີກິນ ລ່ຳລວຍດີຂຶ້ນກໍຍ້ອນພະພຸດທະສາສະໜາ ຍ້ອນຫຼັກທຳຄຳສອນພະພຸດທະເຈົ້າ ໃຫ້ສອນໃຫ້ມີຄວາມອົດທົນຂັນຕິເນາະ. ນີ້ລະ ພໍ່ອອກແມ່ອອກເອີຍ ເຮັດຫຍັງທຳຫຍັງກໍໃຫ້ມີຄວາມອົດທົນເດີ ເຮັດຫຍັງທຳຫຍັງກໍໃຫ້ມີຄວາມອົດທົນ. ເກົ້າອົດສິບເຍືອນ ຈຶ່ງຊິໄດ້ທ່ອນຄຳ ເກົ້າອົດສິບເຍືອນ ຈຶ່ງຊິໄດ້ທ່ອນຄຳເດີ ໂຍມພໍ່ໂຍມແມ່ໂຍມພີ່ ຜູ້ໃດມີຄວາມອົດທົນນີ້ ພະອາຈານກໍຍົກມືສາທຸເນາະ. ເພາະສະນັ້ນແລ້ວ ມື້ນີ້ພະອາຈານກໍຊິພາສວດອິຕິປິໂສເນາະ ເພາະວ່າແບັດເຕີຣີມັນໃກ້ໝົດແລ້ວເດ້ ຖ້າໝົດແລ້ວກໍໝົດເລີຍໄດ໋. ພ້ອມແລ້ວເນາະ ຜູ້ໃດໄດ້ຜົວຝຣັ່ງກໍສາທຸນຳເດີ ສາທຸ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດທາເທວະມະນຸດສານັງ ພຸດໂທ ພະຄະວາຕິ. ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕັບໂພ ວິນຍູຫິຕິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິຕັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂກນະຍັງ ວິລະອິງສາ ວິລະສີ ວິລະທັດສາ ວິລະອິທິໂຍ ປຸຣະສະມະນີ ມະມະ ປຸຣະສະສະວະໂຫ ສຳປະຕິດສາມິ ເບັງເບັງ ບາບາ ຫາຫາ ລືລື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂກນະຍັງ ວິລະອິງສາ ວິລະທັດສີ ວິລະທັດສາ ວິລະອິທິໂຍ ປຸຣະສະມະນີ ມະມະ ປຸຣະສະສະວະໂຫ ສຳປະຕິດສາມິ ເບັງເບັງ ບາບາ ຫາຫາ ລືລື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂກນະຍັງ ວິລະອິງສາ ວິລະທັດສີ ວິລະທັດສາ ວິລະອິທິໂຍ ປຸຣະສະມະນີ ມະມະ ປຸຣະສະສະວະໂຫ ສຳປະຕິດສາມິ ເບັງເບັງ ບາບາ ຫາຫາ ລືລື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂກນະຍັງ ວິລະອິງສາ ວິລະທັດສີ ວິລະທັດສາ ວິລະອິທິໂຍ ປຸຣະສະມະນີ ມະມະ ປຸຣະສະສະວະໂຫ ສຳປະຕິດສາມິ ເບັງເບັງ ບາບາ ຫາຫາ ລືລື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂກນະຍັງ ວິລະອິງສາ ວິລະທັດສີ ວິລະທັດສາ ວິລະອິທິໂຍ ປຸຣະສະມະນີ ມະມະ ປຸຣະສະສະວະໂຫ ສຳປະຕິດສາມິ ເບັງເບັງ ບາບາ ຫາຫາ ລືລື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂກນະຍັງ ວິລະອິງສາ ວິລະທັດສີ ວິລະທັດສາ ວິລະອິທິໂຍ ປຸຣະສະມະນີ ມະມະ ປຸຣະສະສະວະໂຫ ສຳປະຕິດສາມິ ເບັງເບັງ ບາບາ ຫາຫາ ລືລື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂກນະຍັງ ວິລະອິງສາ ວິລະທັດສີ ວິລະທັດສາ ວິລະອິທິໂຍ ປຸຣະສະມະນີ ມະມະ ປຸຣະສະສະວະໂຫ ສຳປະຕິດສາມິ ເບັງເບັງ ບາບາ ຫາຫາ ລືລື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂກນະຍັງ ວິລະອິງສາ ວິຣານາສີ ວິຣາທາສາ ວິຣາອິດທິໂຍ ປຸຣັສສະມະນີ ມະມະ ປຸຣັສສະສະວະໂຫມ ສຳປະຕິສາມິ ເພັງເພັງ ປາປາ ອາອາ ລືລື ສຳປະຕິສາມິ ນາສັງສີໂມ ພົມມາ ຈະມະ ເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະ ເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິ ພຸດທະມະ ອາອຸ ນະໂມ ພຸດທາຍາ ວິຣາທາໂຍ ວິຣະໂຄນາຍັງ ວິຣາອິງສາ ວິຣາທາສີ ວິຣາທາສາ ວິຣາອິດທິໂຍ ປຸຣັສສະມະນີ ມະມະ ປຸຣັສສະສະວະໂຫມ ສຳປະຕິສາມິ ເພັງເພັງ ປາປາ ອາອາ ລືລື ສຳປະຕິສາມິ ນາສັງສີໂມ ພົມມາ ຈະມະ ເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະມະ ເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂອ ອະຕິ ພຸດທະມະ ອາອຸ ນະໂມ ພຸດທາຍາ ວິຣາທາໂຍ ວິຣະໂຄນາຍັງ ວິຣາອິງສາ ວິຣາທາສີ ວິຣາທາສາ ວິຣາອິດທິໂຍ ປຸຣັສສະມະນີ ມະມະ ປຸຣັສສະສະວະໂຫມ ສຳປະຕິສາມິ ເພັງເພັງ ປາປາ ອາອາ ລືລື ສັບເພ ສັດຕາ ສັດຕາ ໂຫນຕຸ ອະເວລາ ສຸຂະຊີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ. ກະຕັງ ປຸນຍັງ ພະລັງ ມະຍັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ສາທຸ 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 ອະນຸໂມທະນາສາທຸບຸນເດີ້. ຂໍໃຫ້ໂຍມພໍ່ໂຍມແມ່ໂຍມພີ່ຄະນະສາຍບຸນສາຍຍາຕິທຳທັງຫຼາຍ ມີຄວາມສຸກ ມີຄວາມຈະເລີນ ໂຊກດີ ລ່ຳລວຍ ມີໂຊກມີລາບ ສຸຂະພາບແຂງແຮງ ແຂງແຮງ ທຳມາຄ້າຂາຍກິດຈະການງານຈະເລີນ ຈະເລີນ ຈະເລີນ ຈະເລີນໃນສິນ ຈະເລີນໃນທຳ ຈະເລີນໃນຄຳສອນພະພຸດທະເຈົ້າ. ໃນຄ່ຳຄືນນີ້ ອາດຕະມາພາບ ພະລິນ ສຸຈິດໂຕ ກໍຂໍອະນຸຍາດປິດໄລຟ໌ເທົ່ານີ້ກ່ອນເດີ້. ຈະເລີນພອນ.